ଭାବେ ବିହଳ ମଙ୍ଗଳା କୋଠି ମଙ୍ଗଳ ଆଗୋ ମାୟା ତୋର ଆଉ ମହିଚୁ ମାୟା ସଚରା ଧାରି ଧର ମମତା କର ଆଜି ମାନୁଛି ଧାରି ଧର सर्वाणी तू महेश्वरी सर्वमंगला माँ सर्वमंगला सदा शिवंकर सदा गला मारा आज न काटिबू मोर गला लोमा मंगला आज न काटिबू मोर गला भगवती भारती महादेवी नमस्ते महादेवी नमस्ते महादेवी नमस्ते आ भैरवी बाना मा उड़िला जगते भारी भय लागू अच्छी चिंते लो भगवती भारी डर लागू अच्छी चिंते मारो देशे रहिलु मा तुमालुवाणी आउ खाऊ फल मूल पिउ झरणा पानी तू तो ग्रामे ग्रामे ठाकुराणी लो माधवाणी तू तो ग्रामे ग्रामे ठाकुराणी दशाधर सुत मत घेन मिनती माघे न मिनती आउ दशाधर सुती तोते करिले कुर्ती आउ रहीण पूजिले मत तुम्भ चरण आउ अहि रावण को मारी कलु दंशन राजा कराइलु विभीषण लो नारायणी राजा कराइलु विभीषण प्रथमे कमलाखी मातु कमलाखी पशुपति प्रिया मातु निजे कामाखी पर्वत राज नंदिनी पार्वती नाम पदकु पदमाल तू देबु कहिण तम पद्म पादे दियो दान लो भगवती तुम पद्म पादे दियो दान पर्वते बसिचु तारा तारणी मा तारा तारणी आउ हुंकार दईनी मोर घेन दईनी आउ चाकू चढ़ीबाकू शक्ति मोर नाही आउ जागरे रही मालो डाकिली मुही आज उद्धार करिबु लो मा करुणामयी आज उद्धार करिबु तुही
জগত জননী জবাধারী সুন্দরী জবাধারী সুন্দরী জবাধারী সুন্দরী তু যোগ জাগ যজ্ঞରୁ ଅଛୁ ବିଜେ କରି ଯିବା ଆସିବାର ପଥ ଜଗିଛୁ ବାଟ ଜନମ ମରଣ ଧରି ନଗାଇ ନାଟ ତୁ ତ ଜାଣୁ ଦୁଃଖ ସ୍ଥିର କଷ୍ଟ ଜଗତ ମାତ ତୁ ତ ଜାଣୁ ଦୁଃଖ ସ୍ଥିର କଷ୍ଟ কোটি কোটি রূপমা অপার মহিমা অপার মহিমা অপার মহিমা প্রথমে দুর্গা দেবী দ্বিতীয়রে উমা তৃতীয় কান্তায়নী চতুর্থে ইন্দ্রাণী পঞ্চমে বলাইলু শিবঙ্কর রানী তোতে গোরূপে বন্দিবি পুଣି গোমা জননী তোতে গোরূপে বন্দিবি পুଣି কুমারিল সতমে কালিকা সতমে কালিকা সতমে কালিকা ଆଉ ଅଷ୍ଟମେ ଉଗ୍ରତାରା ନବମେ ଅମ୍ବିକା ଦଶମରେ ଦଶ ଭୁଜା ପାଉଛ ପୂଜା ଆଜ ମୋ ମନେ ନ ଦେବୁ ଧୋକାଲୁ ମା ଅମ୍ବିକା ଆଜ কে পারিছি তোর বার আখিরু মা বার আখিরু মা বার আখিরু আউ লেখিথিবা অক্ষর লেখি লুচক বন্ধনে পড়ি যাকুচি মুহি লেশ কৃপা কটাক্ষরে দেলে অনাই লোক লজ্জারু হই বিত্রাহি লো মহামাই লোক লজ্জারু হই বিত্রাহি माँ र र र र र र कुआड़े तू आसिलु कह कौन मैं आईचु हाँ कौन आईसु कौन मैं आईचु कह कह की जाहरी हाँ कह कह कौन आईसु हे प्रभु स्वामी हे प्रभु कुआडे गला बुली देली भइता कुआड़े कुआड़े बोलू नाही लो हेलो मु हरा तो पार्वती हेलो लोक तो जानि जे बुलला आदि कौन हब रे ढे हर पार्वती मिलन हबो हर पर्वत मिलन हब हैरे मिलन करियो के बा उठे रे আজি বেন্না উড়িব আরে পুଅ ରୁଦ୍ର ইয়ারা तो बहु ना जे एक मिलन हेबे तू आगोडे गाऊ गीत रे कौन बिल्लेबे बोला बरे हुस रे तू बालो नसवरा सुतो ए ता गोडे का बोलले ना हम चुपुन আদ্য মাতা বলাইলু মাতা মঙ্গলা মা মাতা মঙ্গলা মা মাতা মঙ্গলা
ଆଉ ସଦାରେ ଜନନୀ ମୋର ଠେକର ଖେଳା ତୋର ଗାଇଲ ଦେଶେ ଦେଶେ ବୁଲୁଛି ତୋର ନାମ ଗାଇଲ ଗ୍ରାମେ ଗ୍ରାମେ ବୁଲୁଛି ମାତ ନିନ୍ଦା ହେଲେ ତୋର ମା ପ୍ରଶଂସା ତୋର ଆଉ ନିନ୍ଦା ପୂର୍ଣ୍ଣିମା ସଭା ମଝର ଆଉ ଏତିକି ମିନତି ବାଡ଼ି ବାଜିଲେ ପଳେଇବ ଏଇଟା କ'ଣ ହଉଥିଲା ରେ ମହାପୁର ଆସିଲା ଓଡୁ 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 ଉଠିବନି ହେ ଦିଟା ବାଜିଲା ଏକା ଉଠିବ ପାଣି ପାଣି ଟିକେ ଆଣିଦେ ରେ ଆରେ ମିଳନ ଯାଇଥିଲା ପରା ରେ ମୁଁ କିଛି ଜାଣିନି ହେ ମୁଁ ଘରେ ଥିଲି ଏଠି କିଣି ଆଇଲି ମୁଁ ଜାଣିନି ଘରେ ଥିଲୁ ତୁ କେମିତି ଆସି ଜାଣିନୁ ହେଲେ କନ୍ୟା ଘୋଡ଼େଇକିରି କରୁଥିଲ ନାଇଁ ମୁଁ ଜାଣିନି ହେ ଦେଇଦେଲେ ପାଦ ଟିକେ ନେଇକି ଦେ କେ ରେ ସୁମିତ୍ରେ ପାଇଲ କି ବର ଏହି ସେବା ଛାଡ଼ି ଅନ୍ୟ ସେବା କର ଅନ୍ୟ ସେବା କଲେ କି କି ଫଳ ପାଇ ଉଷୁନା ଧାନ ଗଜା ହୋଇ ଭଜା ମୁଗ ଗଜା ହୋଇ ଶୁଖିଲା କାଠ କଞ୍ଚା ହୋଇ ଅନ୍ନ ଚକ୍ଷୁଦାନ ପାଇ ଅପୁତ୍ରିକ ପୁତ୍ରଦାନ ପାଇ ଦାତାର ମନସ୍କାମନା ପୂର୍ଣ୍ଣ ହୁଏ କେ ରେ ସୁମିତ୍ରେ ତମେ ଯେଉଁ ମଣିଆ ମାରେ ପୁଡ଼ ଚଢ଼େଇଥିଲ ମୁଣ୍ଡିଆ ମାରି ଉଠିଲେ ନାକ ବାଳ ଧରିବ ଉଠ ଏଇ ଉଡୁ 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 କ'ଣ ଆସିଲେ ନେଇ ନେଉଥିଲୁ ରେ ସାଉଗାରେ ହଁ ମତେ କି ଗୋଟେ ମାଗିନାଟେ ମାଡ଼ି ବଇଥିଲା ମାଇଗ୍ରେନ୍ ମାଡ଼ି ରହିଥିଲା ଆରେ ହର ପାର୍ବତୀ ମିଳନ କରୁଥିଲୁ ପରା ରେ ହଁ ହର ପାର୍ବତୀ ମିଳନ ଜ୍ୟେଷ୍ଠ ମାସ ଶୀତଳ ଷଷ୍ଠୀ ମିଳନ ହେଲେ ଭଲ ଲାଗିଲା ଆଉ ଉଡୁ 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 ସାଉଗାରେ ହଁ ମୋ ଟିକେ ଉଠେଇ ଦିଅ ତମ ତୋଟା ଟିକେ ଉଠେଇ ଦେବି ମତେ ଉଠେଇ ଦିଅ ଧରତି ବାବୁଲାଇ ଲୁଗାପଟା କାଟ କରିଦେଲ ଖୋଦା ହେଇଛି କ'ଣ ଚାରିଆଡ଼େ ଖାଲି ଏରା କ'ଣ ମହାପୁର କଲର ମିଳନ ହଉଥିଲା ପରା ରେ ସବୁ ଆଚୁକା ଲାଗିଲା ଯୋଉ ପାର୍ବତୀ ମିଳନ ହଉଥିଲା ହର ପାର୍ବତୀ ଏ ମହାପୁର ଆଚୁ ପଦାରେ ପଡ଼ିଯିବୁ ରେ ପୁଅ ଇଏଡ଼ା ବୁଲେଇ ଲାଗିଲା